34። ግፍዖሙ እግዚኦ ለእለ ይገፍዑኒ፣ ጽብኦሙ እግዚኦ ለእለ ይጸብኡኒ። ንሣእ ወልታ ወኲናተ ወተንሥእ ውስተ ረዲኦትየ። ምላኅ ሰይፈከ ወዕግቶሙ ለእለ ሮዱኒ። በላ ለነፍስየ አነ ውእቱ ረዳኢኪ። ለይትኀፈሩ ወይኅሰሩ ኵሎሙ እለ የኀሥሥዋ ለነፍስየ። ለይግብኡ ድኅሬሆሙ ወይትኀፈሩ እለ መከሩ እኩየ ላዕሌየ። ለይኩኑ ከመ ጸበል ዘቅድመ ገጸ ነፋስ፣ ወመልአከ እግዚአብሔር ለይሣቅዮሙ። ለትኩን ፍኖቶሙ ዳኅፀ ወጽልመተ፣ ወመልአከ እግዚአብሔር ለይስድዶሙ። እስመ በከንቱ ኀብኡ ሊተ መሥገርተ ያጥፍኡኒ፣ ወበከንቱ አመንዘዝዋ ለነፍስየ። ለትምጽኦሙ መሥገርት እንተ ኢያእመሩ፣ ወተአኀዞሙ መሥገርት እንተ ኀብኡ፣ ወይደቁ ውስተ ይእቲ መሥገርት። ነፍስነሰ ትትፌሣሕ በእግዚአብሔር ወትትሐሠይ በአድኅኖቱ። ኵሉ አዕጽምትየ ይብሉከ እግዚኦ። መኑ ከማከ ታድኅኖ ለነዳይ እምእደ ዘይትዔገሎ፣ ለነዳይ ወለምስኪን እምእደ ዘይመስጦ። ተንሥኡ ላዕሌየ ሰማዕተ ዐመፃ ወዘኢየአምር ነበቡ ላዕሌየ። ፈደዩኒ እኪተ ህየንተ ሠናይት ወአኅጥእዋ ውሉደ ለነፍስየ። ወአንሰ ሶበ አስርሑኒ ለበስኩ ሠቀ ወአሕመምክዋ በጾም ለነፍስየ። ወጸሎትየኒ ገብአ ውስተ ሕፅንየ ከመ ዘለአኀውየ፣ ወለቢጽየ ከማሁ አድሎኩ። ከመ ዘይላሑ ወይቴክዝ ከማሁ አትሐትኩ ርእስየ። ተጋብኡ ላዕሌየ ወተፈሥሑ። ተማከሩ ይቅሥፉኒ ወኢያእመርኩ፣ ተሰብሩሂ ወኢደንገፁ። ፈተኑኒ ወተሳለቁ ላዕሌየ ወሰሐቁኒ። ወሐቀዩ ስነኒሆሙ ላዕሌየ። እግዚኦ ማእዜኑ ትፈትሕ ሊተ፣ አድኅና ለነፍስየ እምእከየ ምግባሮሙ ወእምአናብስት ለብሕቱትየ። እገኒ ለከ እግዚኦ በውስተ ማኅበር ዐቢይ ወእሴብሐከ በውስተ ሕዝብ ክቡድ። ወኢይትፈሥሑ ላዕሌየ እለ ይጸልኡኒ በዐመፃ፣ እለ ይጻረሩኒ በከንቱ ወይትቃጸቡኒ በአዕይንቲሆሙ። እስመ ሊተሰ ሰላመ ይትናገሩኒ ወይመክሩ በቍጽር ያመንስዉኒ። ወአብቀዉ አፉሆሙ ላዕሌየ ወይቤሉ እንቋዕ እንቋዕ ርኢናሁ በአዕይንቲነ። ርኢ እግዚኦ ወኢታርምም። እግዚኦ ኢትርሐቅ እምኔየ። ተንሥእ እግዚኦ ወአጽምዕ ፍትሕየ፣ አምላኪየ ወእግዚእየ ውስተ ቅስትየ። ፍታሕ ሊተ እግዚኦ አምላኪየ በከመ ጽድቅከ፣ ወኢይትፌሥሑ ላዕሌየ ወኢይበሉ በልቦሙ እንቋዕ እንቋዕ ላዕለ ነፍስየ። ወኢይበሉ ውኅጥናሁ። ለይትኀፈሩ ወይኅሰሩ እለ ይትፌሥሑ በሕማምየ፣ ወይልበሱ ኀፍረተ ወኀሳረ እለ ያዐብዩ አፉሆሙ ላዕሌየ። ለይትፈሥሑ ወይትሐሠዩ እለ ይፈቅድዋ ለጽድቅየ፣ ወይበሉ በኵሉ ጊዜ ዐቢይ እግዚአብሔር እለ ይፈቅዱ ሰላመ ገብርከ። ልሳንየ ያነብብ ጽድቀከ ወኵሎ አሚረ ስብሐቲከ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 35። ይነብብ ኃጥእ በዘያስሕት ርእሶ ወአልቦ ፍርሃተ እግዚአብሔር ቅድመ አዕይንቲሁ። እስመ ጸልሐወ በልሳኑ ሶበ ትረክቦ ኃጢአቱ ይጸልኣ ቃለ አፉሁ። ዐመፃ ወጕሕሉት። ወኢፈቀደ ይለቡ ከመ ያሠኒ ወሐለየ ዐመፃ በውስተ ምስካቡ። ወቆመ በፍኖት እንተ በኵሉ ኢኮነት ሠናይተ ወኢተሀከያ ለእኪት። እግዚኦ በሰማይ ሣህልከ ወጽድቅከኒ እስከ ደመናት። ወርትዕከኒ ከመ አድባረ እግዚአብሔር ኵነኔከ ዕሙቅ ጥቀ ሰብአ ወእንስሳ ታድኅን እግዚኦ። ወበከመ አብዛኅከ ምሕረተከ እግዚኦ ደቂቀ እጓለ እመሕያው ይትዌከሉ በታሕተ ክነፊከ ወይረውዩ እምጠለ ቤትከ። ወትሰቅዮሙ እምፈለገ ትፍሥሕትከ እስመ ኀቤከ ነቅዐ ሕይወት በብርሃንከ ንርአይ ብርሃነ። ስፋሕ ምሕረተከ እግዚኦ ላዕለ እለ የአምሩከ። ወጽድቀከኒ ለርቱዓነ ልብ። ኢይምጽአኒ እግረ ትዕቢት ወእደ ኃጥእ ኢይሁከኒ። ህየ ይወድቁ ኵሎሙ ገበርተ ዐመፃ ይሰደዱ ወኢይክሉ ቀዊመ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።